ပူဇာနှလုံးပြည့်ပြုံးဥစ္စာလူတကားလဲမေတ္တာမပွားညှင်းဆဲများလည်းအိစ္ဆမပြောညှို့လျောခြင်းမြောင်မကောင်းအိမ်မဲ့ဝိတ္တပြာပါရှိတော်ခါမူမေတ္တာပယိတ်ကြံစိတ်ရလို့လို့ဆိုတဲ့အတိုင်းလူနာပုဂ္ဂိုလ်ချစ်ကြည်ညိုစေရန်မေတ္တာတုတ်တံကိုရွတ်ဖတ်ပူဇော်ပါမယ် ยะตันตุภาวะโตยะคะเนวะตะตินติวิธานะยัมมิเสวานุโยสันโตระตินติวะมัตตันติโตทุกขังทุปฏิตุฑโฌสะปาปังเกสีนัปปัตติเอวะมาติกุณุเปตังปริฏฐันธรรมนามะเหกรณียมัฏฐากุตะเลนะยันตะตันตัมปะฏันปิตะมิสสะ တေကောဥဇုဇာတုဥဇုဇာတုဝဇောသတ္တမုဒ္ဒဝနတိမာနိတန်တုတ်တေကောဇသူပရောဇအပ္ပကေဇောဇတံလောကဟုတ်တိတန်တိန်တရိယောဇနိပကောဇအပ္ပကဘောကုလေတ္တနန္ဒုကိတောနာသာကုဒ္ဓမာစရေကေစီယေနဝေညုပရေဥပဝရယောဒုခိနောဝခေမိနောဟွန်တုသဗ္ဗသတ္တာဘဝန္တုဒုခိတတ္တံ เยเกสิปานะโพฏฐิตตวาทาวะระวะนะวะติตาธีฆาวายวะมหันตามิสิมารัตตกานุกขะทูลาเดฏฐาวายวะอฏฐิฏฐายวะดุเรวะตันติอวิฑูเรโพฏฐาวะตัมปะเวติวะตัพพะตัตตะบอนตุทุกขิตัตตานาปะโรปะรันติกุเบฑะนาติเมญเญฑะกัตตะสินะเกสิ ญาโรตนาปริฆาเตญญาเนญญาเมญญัตตะทุกขะเมสิยะมาตายัตตานิยัมพุทธะมายุตตาเอกพุทธะมนุระเขเอวํเมตัปปะพุทธะโตมานตํภาวิเยอัปปริมานํมิตติสาตัพพะโลกะตะเมยมานตํภาวิเยอัปปริมานํอุฏฐันโดสาติริเยสะอัตตํบาทํอวิระมัตตปัตตํ ဒိဋ္ဌံဇရဏိတိန်နောဝတယာနောယဝတ္တသဝိဒမေတောဣတံတတေယဒိဋ္ဌေယပြမမေတံဝိဟာရမိရမဟောဒိဋ္ဌေဇာနုပက္ကမတိလဝါဒတ္တနေနတံပံနောကာမေတုဝိနယကေတံနာယိဇာတုကဗ္ဗတေယပုနာရတိမေတ္တာတုတ်တံဟောရခတုမေတ္တာတုတ်တံမေတ္တာတုပရိတယတေသနာရောမြတ်တိ ဟောတော်မကံပရိတ္တယစိတ်ဓာတ်ကြည့်ပြုနာယူကြညာတယ်မျိုးကောင်းသားမျိုးကောင်းသမီးတို့အားရက်ခတုကိုလည်းကြံမှာစိတ်ချမ်းသာ၍လူနာမြစွာချစ်ခင်လောင်းကောင်းစွာမသွေးဆောင်လျှောက်တော်မူပါစေတည်း။